ବାବୁରେ, ଏ ଦିନେ ନାଇଁ ପାରୁଛୁ ନାମ ଧରି ରେ। ଏ ଦିନେ ନାଇଁ ପାରୁଛୁ ନାମ ଧରି ରେ, ସବୁ ଦେଲୁ ପାସି ରେ। ଆଚ୍ଛା। ଇଟା କିଏ କାହାକେ କହୁଛେ? କିଏ କାହାକେ କହୁଛେ? ଇଟା ବିବେକ ପୁରୁଷ, ହଁ। ଇଟା ମନକେ କହୁଛେ, ଆଚ୍ଛା। ଇ ଦୁଷ୍ଟ ମନକେ କହୁଛେ, ହଁ। ଅବୁଝା ମନକେ ବୁଝଉଛେ। ହଁ। କେନ୍ତା ବତରା ବୁଝଉଛେ? କେନ୍ତା ବତରା? ବାବୁରେ, ଏ ଦିନେ ନାଇଁ ପାରୁଛୁ ନାମ ଧରି ରେ, ଏ ଦିନେ ନାଇଁ ପାରୁଛୁ ନାମ ଧରି ରେ, ସବୁ ଦେଲୁ ପାସି ରେ। ଏ ଦେଖୁ ଦେଖୁ ଦିନ ଯିବା ସରି ରେ, ଦେଖୁ ଦେଖୁ ଦିନ ଯିବା ସରି ରେ, ସବୁ ଦେଲୁ ପାସି ରେ। ଆରେ ମୂଢ଼ ମନ ହେଲୁ ଧନ ଧନ, ଆରେ ମୂଢ଼ ମନ ହେଲୁ ଧନ ଧନ, ହେଲୁ ଧନ ଧନ, ହେଲୁ ଧନ ଧନ। ଆରେ ମୂଢ଼ ମନ ହେଲୁ ଧନ ଧନ। ବାବୁରେ, ଦିନେ ନାଇଁ ପାରୁଛୁ ନାମ ଧରି ରେ, ସବୁ ଦେଲୁ ପାସି ରେ। ଆଚ୍ଛା। କାଁ କରି ପାସି ରେ ଦେଲା? କାଁ କରି? ଇ ମୂଢ଼ ମନ କେନ୍ଥିରେ ମନ ରଖଲା? କେନ୍ଥିରେ? ଆରେ ମୂଢ଼ ମନ ହେଲୁ ଧନ ଧନ। ଇ ଧନ, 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 ବସଲେ ବି ଧନ, ଶୁଇଲେ ବି ଧନ, ଏନି ମୋମେଣ୍ଟ ବାବୁରେ ଧନ, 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 ଧନ ଚିନ୍ତା କଲା। ଏଣୁ କରି ସେ ନାଁଟା ପାସରି ଦେଲା ରେ ବାବୁ। ପାସରି ଦେଲା। ହାଁ? ହଁ। ଆରେ ଧନ ଧନ ହେଇକରି କାଣା କଲା ଆରୁ? କାଣା କଲା? ଆରେ ମୂଢ଼ ମନ ହେଲୁ ଧନ ଧନ। ଆରେ ମୂଢ଼ ମନ ହେଲୁ ଧନ ଧନ। ଇ ଧନ ଲାଗି ବୋଲି ଆଜିକାଲି ମଣିଷ କାଣା କରୁଛେ? କାଣା କରୁଛେ? ତୁଇ ତୋର ଭାଇକେ ହେଲୁ ଭଗାରୀ ରେ। ତୁଇ ତୋର ଭାଇକେ ହେଲୁ ଭଗାରୀ ରେ, ତୁଇ ତୋର ମାକେ ଦେଉଛୁ ମାରି ରେ, ତୁଇ ତୋର ବାପାକେ ଦେଉଛୁ ମାରି ରେ, ସବୁ ଦେଲୁ ପାସରି। ଏ ଦିନେ ନାଇଁ ପାରୁଛୁ ନାମ ଧରି, ଏ ଦିନେ ନାଇଁ ପାରୁଛୁ ନାମ ଧରି ରେ, ସବୁ ଦେଲୁ ପାସରି, ଦେଲୁ ପାସରି, ଦେଲୁ ପାସରି। ବାବରେ, ସନ୍ଥ କବି ଭୀମ ଭୋଇ ଗୁଟେ ପଦ ଲେଖିଛନ୍। କାଁ ବୋଇଲେ? କାଁ ବୋଇଲେ ଲେଖିଲେ? ହଏ। ତାଙ୍କର ବ୍ରହ୍ମ ନିରୂପଣରେ ଗୁଟେ ପଦ ଲେଖିଛନ୍। ଆଚ୍ଛା, ଆଚ୍ଛା। ପହିଲେ କି ହେବ ହେଜି ନ ପାରିଲେ, ହେଜିଲେ କି ହେବ ଭଜ। ଭଜ। ଭଜିଲେ କି ହେବ ତେଜି ନ ପାରିଲେ, ସବୁ ଅକାରଣ ଯିବ। ଯିବ। ଆମେ ସକାଳ ପାତକ ଭୁଗା ଭୁଗା ଗୀତ ଗାଇଲେ କାଣା ହେବା? କାଣା ହେବା? ବାବରେ, ଟିକେ ବୁଝେଇ ପାରିଲେ ତ? ପାରିଲେ ତ। ଆଗେ ମାନେ ଲାଖ ଟଙ୍କାର ଝୁମରା ଛାଡ଼ିକିରି ଆସିଛନ୍। ହଁ। ବାବରେ, ସକାଳ ପାତକ ଇକାନେ ଶୁନିକିରି କାଣା କଲେ ଦେଲେ ଲାଭଟେ କାଣା ଅଛେ? କିଛି ନାଇଁ। ଟିକେ ବୁଝି ପାରିଲେ ତ? ପାରିଲେ ତ। ତ ତେଣୁକରି ଲେଖିଲେ, ହଁ। ପଢ଼ିଲେ କି ହେବ ହେଜି ନ ପାରିଲେ, ହେଜିଲେ କି ହେବ ଭଜ। ଭଜିଲେ କି ହେବ ତେଜି ନ ପାରିଲେ, ସବୁ ଅକାରଣ ଯିବ। ଯିବ। ଆମର କର୍ତ୍ତବ୍ୟ ହଉଛେ ଆମେ ଟିକେ ବୁଝାବାକେ ପଡ଼ବା। ବୁଝାବାକେ ପଡ଼ବା। କେନ୍ତା ବତରେ? ଧୀରେ ଧୀରେ। ଦିନେ ନାଇଁ ପାରୁଛୁ ନାମ ଧରି ରେ, ସବୁ ଦେଲୁ ପାସିରି। ତାର ଅର୍ଥ ହେଲା ଆଜ୍ଞା ମାନେ, ହଁ। ଆମେ ମାନେ ଯେତେବେଳେ ମାତା ଗର୍ଭରେ ଥିଲା, ଥିଲା। ବା ଇ ଜୀବ ଯେତେବେଳେ ମାତା ଗର୍ଭରେ ଥିଲା, ହଁ। ସେଇ ସମୟରେ ମାତା ଗର୍ଭରେ ବାବରେ, ହଁ। ଯୁଡ଼ା ହାତ କରିକି ଥିଲା, ହେ ଭଗବାନ, ହେ ଧର୍ମ ନିରଞ୍ଜନ, ହେ ପ୍ରଭୁ, ଆଚ୍ଛା, ହେ ଜଗବନ୍ଧୁ, ହେ ଦୀନବନ୍ଧୁ, ହେ ପରମେଶ୍ୱର, ହେ ପରମାତ୍ମା ଭଗବାନ, ହଁ। ମତେ ଇ ମାତା ଗର୍ଭରୁ ଟିକେ ମର୍ତ୍ତ୍ୟ ମଣ୍ଡଳରେ ଖସେଇ ଦିଅ ପ୍ରଭୁ। ଇ କୁମ୍ଭୀପାକ ନରକରୁ ଟିକେ ମାତା ଗର୍ଭରୁ ମତେ ଟିକେ ଖସେଇ ଦିଅ ପ୍ରଭୁ। ଆଚ୍ଛା। ଆର୍ ଯଦି ମତେ ମର୍ତ୍ତ୍ୟ ମଣ୍ଡଳରେ ଖସେଇ ଦେଲା, ହଁ। ତମର ନାଁଟା ରଟୁଥିମି, ଭଜୁଥିମି, ଜପୁଥିମି, ମୋର ଦିନ ସାରା ତମର ନାଁଟା ଜପୁଥିମି ବଏଲା। ହଁ। ହେଲେ, ହଁ। ଇ ମୂଢ଼ ମନ, ହଁ। ଯେତେବେଳେ ମାତା ଗର୍ଭରୁ ଖସି ଆସଲା, କୁଆଁ କୁଆଁ ରାବ ଦେଲା ମାତ୍ରକେ, ଆଚ୍ଛା। ସେ ଭଗବାନଙ୍କର ନାଁଟା ପାସରି ଦେଲା। ପାସରି ଦେଲା। ଏତେ ଦିନ ତକ ପାସରି ଦେଇଛୁ ରେ ମୂଢ଼ ମନ। ଥଣ୍ଡା ହେଲାନ। ଏ ବାବା ମା। ଏ ପିଲା, ଗରମ ଲାଗୁଛି, ପଙ୍ଖାଟେ ଲଗାଲେ। ବାପା ଆମକୁ କିଛି ପୁରସ୍କାର କରିଛନ୍, କେଡ଼େ ସୁନ୍ଦର ଭାବେ। ହାଁ? ହଁ। ଆମର କଥା ଶୁଣିକିରି, ହାଁ? ଆଚ୍ଛା। ବା ଗୀତ ଶୁଣିକିରି, ହଁ। କେଡ଼େ ଆଗ୍ରହରେ ମତେ 10 ଟଙ୍କା ପୁରସ୍କାର କରିଛନ୍। ଭଗବାନ ତାଙ୍କର ସର୍ବମଙ୍ଗଳମୟ କରନ୍ତୁ, ବୋଲାନ ଦେଖବା। ହରିବୋଲ! ତାଙ୍କର ପାଦରେଣୁ ଆମର ଉପରେ ଥାଉ, ବୋଲାନ ଦେଖବା। ହରିବୋଲ! ଭଗବାନଙ୍କର ପାଦରେଣୁ ତାଙ୍କର ଉପରେ ଥାଉ, ବୋଲାନ ଦେଖବା। ହରିବୋଲ! ବାବୁରେ! ତ ଯେତେବେଳେ ମାତା ଗର୍ଭରୁ ଖସି ଆସିଲା ଜୀବ, ଆଚ୍ଛା। କୁଆଁ କୁଆଁ ରାବ ଦେଲା ମାତ୍ରକେ ମାୟା ମୋହରେ ପଡ଼ିକରି, ଆଚ୍ଛା। ମୋହରେ ବାବୁରେ ଭାବି ପଡ଼ିକରି, ହଁ। କୁଆଁ କୁଆଁ ରାବ ଦେଲା ମାତ୍ରକେ ଭଗବାନଙ୍କର ନାଁଟା ପାସରି ଦେଲା। ହେଲେ ଏତେ ଦିନ ତକ ପାସରି ଦେଇଛୁ ରେ ମୂଢ଼ ମନା। ହଁ। ମାତୃଗର୍ଭ ଜ୍ଞାନ ଟିକେ ହେତୁ କର। ହେଁ? ହଁ। ବାବୁରେ, କାହାକେ 30 ବର୍ଷ, କାହାକେ 40 ବର୍ଷ, କାହାକେ 50, 60, 70 ବର୍ଷ ଲେଖାନ୍ ହେଇଗଲା ନା। ଆଚ୍ଛା, ଆଚ୍ଛା, ଆଚ୍ଛା। ତଥାପି, ହଁ। ସେ ଜ୍ଞାନକେ, ସେ ମାତୃଗର୍ଭ ଜ୍ଞାନକେ ପାସରି ଦେଇଛୁ ରେ ମୂଢ଼ ମନ। ହଁ। ଆଁ? ଦେଖୁ ଦେଖୁ ଦିନ ଯିବା ସରି। ଆଚ୍ଛା। ଆରେ ମୂଢ଼ ମନ, ହେଲୁ ଧନ ଧନ। ବା। ବାବୁରେ। ଓ! ଆଜ୍ଞା ଗୁଟେ ପ୍ରଶ୍ନଟେ ପଚର, ପଇତା ଜନ୍ମ। ହଏ। ହଁ? ହଏ। ପଇତା ଜନ୍ମ। ବେ। କେନ୍ତା କରି ହେଲା? କେନ୍ତା କରି ହେଲା? ଆଁ? ଯାଉ, ଆର୍ ଟିକେ ଆଗକେ ଯାଉ। ବାସି ଗନୁ ବା। ବାବୁରେ, ତ ଆରେ ମୂଢ଼ ମନ, ହେଲୁ ଧନ ଧନ। ହଏ। ଆର୍ ସେ ଆଜ୍ଞା ହେନ୍ତି ବି ନାଇଁ ପଚରି, 50 ଟଙ୍କା, 100 ଟଙ୍କା ଦେଇଛନ୍, ଭଗବାନ ତାଙ୍କର ସର୍ବ ମଙ୍ଗଳମୟ କରନ୍ତୁ। ହରି ବୋଲ। ଇ 100 ଟଙ୍କା ବିନିମୟରେ ତାଙ୍କୁ କୋଟି ଟଙ୍କା ମିଲୁ ବୋଲ, ଆନନ୍ଦ ଦେଖବା। ହରି ବୋଲ। ଆଉ ଥରେ ଆନନ୍ଦ ଦେଖବା। ହରି ବୋଲ। ବାବୁରେ, ତ ଆରେ ମୂଢ଼ ମନ, ହେଲୁ ଧନ ଧନ। ଇ କାଁ କରି ପାସରି ଦେଲା? ହଏ। ବାବୁରେ, ଏତେ ଦିନ ତକ ପାସରି ଦେଇଛୁ ରେ ମୂଢ଼ ମନ। ହଁ। ସେ ଭଗବାନଙ୍କର ନାଁଟା ପାସରି ଦେଲୁ। ହଏ। ହେଲେ କାଁ କରି ପାସରି ଦେଲା? କାଁ କରି? ଆରେ ମୂଢ଼ ମନ, ହେଲୁ ଧନ ଧନ। ଆଚ୍ଛା। ଆଜ୍ଞା, ଧନ କେନ୍ତା? କେନ୍ତା? ଆଜିର ମଣିଷ କେବଳ ଧନ, ଧନ, ଧନ। ଆଚ୍ଛା, ଆଚ୍ଛା। ହାଁ? ଆଜ୍ଞା, ଯାତ୍ରା ଦେଖି ଆସିଲେ ବି ଧନ। ବାବୁରେ, ଆର୍ କେନେ ବସିଥିଲେ ବି ଧନ। ଧନ କେନ୍ତା? ଇ ଧନ, ଇ ଟଙ୍କା ଆଜ୍ଞା, ଇ ଟଙ୍କା ଚିରି ଗଲେ ଗଲା ଆଜ୍ଞା। ବାବୁରେ, ଧନ ଆମେ 2 ଲକ୍ଷ ହଜେଇ ଦେଲା, ହେଁ? ଫେନ୍ 4 ଲକ୍ଷ କମେଇ ପାରମା। ବାବୁରେ, ଧନ କେନ୍ତା? ସୁନା ରୂପା। ବାବୁରେ, ଯଦି ଆମେ 2 ଭରି ହଜେଇ ଦେଲା ଆଜ୍ଞା, ଫେନ୍ 4 ଭରି ଘିନି ପାରମା। ହେଲେ ଆରେ ମୂଢ଼ ମନ, ହେଲୁ ଧନ ଧନ, ଧନ ଲାଗି ବୋଲେ ତୋର ଭାଇକେ ହେଲୁ ଭଗାରି। ହେଲେ ଯଦି ଭାଇ ଗୁଟେକେ ଥରେ ହଜେଇ ଦେଲା ଆଜ୍ଞା ମାନେ, ଆର୍ ଥରେ ଭାଇ ପାଇ ପାରମା? ନାଇଁ ମିଲେ। ମାକେ ଥରେ ଯଦି ହଜେଇ ଦେଲା, ଆର୍ ଥରେ ମା ପାଇ ପାରମା? ନାଇଁ ମିଲେ। ବାପାକେ ଥରେ ଯଦି ହଜେଇ ଦେଲା, ଆର୍ ଥରେ ବାପା ପାଇ ପାରମା? ନାଇଁ ମିଲେ। ହେଲେ ଆଜିର ମଣିଷ ସେ କଥା ବୁଝବା ନାଇଁ। ନାଇଁ ବୁଝବା। କେବଳ ଧନ, କେବଳ ଧନ। ଯଦି ଭାଇକେ ଭାଇ ଆଜିକାଲି, ହେଁ, ଇ ଘରୁ ଗୁଟେ ଯଦି ଭାଇ ବାହାରୁଛେ, ଆର୍ ଗୁଟେ ଯଦି ଭାଇ, ଯଦି ତାର ନିଜର ଭାଇ, ତାର ପିଠି ଭାଇ ଯଦି ଇଆଡ଼େ ବାହାରୁଛେ, ବାହାରୁଛେ। ହେ ଆଲା ବାବୁରେ, କେରେ ଦେବା? ହେଟାକେ ନାଇଁ ଦେଖେ ବଲବା। କେଡ଼େ ଦୁଃଖର କଥା। ବାର ବି ଘୁରି ଦଉ। ହେଁ, ଆଜିର ମଣିଷ ନିଜର ରକ୍ତକେ ଯଦି ଚିହ୍ନି ନାଇଁ ପାରଲା, ଇଟା ହଉଛେ କାଗଜର ଟଙ୍କା। ଚିରି ଗଲେ ଗଲା, ଗଲା। ମୂଢ଼ ମନା। ବାବୁରେ, ତାର ତଲକେ କାଣା ଅଛେ? କାଣା ଅଛେ? ଆରେ କେଡ଼େ ଦୁଃଖେ ମା ବୁଆ ବଢ଼େଇଥିଲେ, ଆର୍ ତାହାକୁ ନାଇଁ ପାରଲୁ ଚିହ୍ନି ରେ ମୂଢ଼, ତାହାକୁ ନାଇଁ ପାରଲୁ ଚିହ୍ନି। ଏ କେଡ଼େ ଦୁଃଖେ ମା ବୁଆ ବଢ଼େଇଥିଲେ, ତାହାକୁ ନାଇଁ ପାରଲୁ ଚିହ୍ନି ରେ ମୂଢ଼, ତାହାକୁ ନାଇଁ ପାରଲୁ ଚିହ୍ନି। କେଡ଼େ ଦୁଃଖେ ମା ବୁଆ ବଢ଼େଇଥିଲେ, ତାହାକୁ ନାଇଁ ପାରଲୁ ଚିହ୍ନି ରେ ମୂଢ଼, ତାହାକୁ ନାଇଁ ପାରଲୁ ଚିହ୍ନି। ହେ ଗର୍ଭଧାରୀ ମାକେ ଘରୁ ତଡ଼ି ଦେଲୁ, ନାଇଁ ଦେଲୁ ଥିର ପାନି ରେ କେଭେ, ନାଇଁ ଦେଲୁ ଥିର ପାନି। ହେ ଗର୍ଭଧାରୀ ମାକେ ଘରୁ ତଡ଼ି ଦେଲୁ, ନାଇଁ ଦେଲୁ ଥିର ପାନି ରେ କେଭେ, ନାଇଁ ଦେଲୁ ଥିର ପାନି। ମାଇଝିର କଥାକେ ଗାର୍ ନାଇଁ କାଟୁ, ମାଇଝିର କଥାକେ ଗାର୍ ନାଇଁ କାଟୁ, ଗାର୍ ନାଇଁ କାଟୁ, ଗାର୍ ନାଇଁ କାଟୁ। ବାବୁରେ, କେଡ଼େ ଦୁଃଖେ ମା ବୁଆ ବଢ଼େଇଥିଲେ, ତାହାକୁ ନାଇଁ ପାରଲୁ ଚିହ୍ନି। ବାବୁରେ, ବାବୁ, ଆମେମାନେ ସମସ୍ତେ ମାତା ଗର୍ଭରେ ଥିଲା। ମା ଯେତେବେଳେ ଆମକୁ ଗର୍ଭରେ ରଖିଥିଲା, ରଖିଥିଲା। କେଡ଼େ କଷ୍ଟ ପାଉଥିଲା ସେ ମା ଜାଣିଛେ ରେ ବାବୁ। ଜାଣିଛେ। କେନ୍ତା ଗୁଟେ ଖାମି ବଏଲେ ଖାଇ ନାଇଁ ପାରେ, କେନ୍ତା ଗୁଟେ ଚାଲମି ବଏଲେ ଚାଲି ନାଇଁ ପାରେ। ବାବୁରେ, କେନ୍ତା ଗୁଟେ ବାବୁରେ, କେନେ ବସମି ବଏଲେ ବସି ନାଇଁ ପାରେ ସୁସ୍ଥରେ। ଆଚ୍ଛା। ଯଦି କେନ୍ତା ଗୁଟେ ଖାବା ଲାଗି ତାର ଲାଳସା ଲାଗେ, ଇମା ଗୋ, ମୋର୍ ପୁଅ ଭାଲ କାଣା ହେଇଯା ବଲେ ମା, ଆର୍ ନାଇଁ ଖାଇ ନାଇଁ ପିଇ କେଡ଼େ କଷ୍ଟରେ ବାବୁରେ ଆମକୁ ଗର୍ଭରେ ଧରିଥିଲା। ଧରିଥିଲା। ଜନ୍ମ ଦେଲା ବେଲେ କି ସେ ମା ଜାଣିଛେ କେଡ଼େ କଷ୍ଟ ପାଇଛେ ଯେ। ବାବୁରେ, ହେଲେ ସେ ମା ବୁଆର କଥା ତ ନାଇଁ ମାନଲୁ, ନାଇଁ ମାନଲୁ, ନାଇଁ ମାନଲୁ ରେ ମୂଢ଼ ମନ। ନାଇଁ ମାନଲୁ। ହଁ। ହେଲେ ମାଝିର କଥାକେ ବଏଲେ ଗାର ନାଇଁ କାଟୁ। ମାଝିର କଥା ଯଦି ଆଜି ହେ ଘର ବିହାଟେ ହେଲାନ। ହଏ। ମତେ ଶାଢ଼ୀଟେ ଦରକାର। ଦରକାର। ଆଜି ଏଇ ଘର ଏକ୍ସିଆଟେ ହେଲାନ। ହଏ। ମତେ ଶାଢ଼ୀଟେ ଦରକାର ବଏଲେ ତାର କଥା ନାଇଁ ସରିଥିବାନ, ସିଧା ଗା ସିଲେଟ କାଣା? କାଁ? ପଦମପୁର ନେବୁ। ନେବୁ। ଆଁ? ଆର୍ ସେ ମେହେର ବସ୍ତ୍ରାଳୟକେ ନେବୁ। ନେବୁ। ଇ ଶାଢ଼ୀ ଘିନବୁ। ଇ ଶାଢ଼ୀ ଘିନବୁ। ଇଟା କେତେ ପଡ଼ବା? କେତେ ପଡ଼ବା? ଇଟା 22,000 ପଡ଼ବା। 22,000। ଆରେ ଘିନ୍। ଘିନ୍। ଇଟା କେତେ ପଡ଼ବା? କେତେ? ଇଟା 28,000 ପଡ଼ବା। 28। ଆରେ ଘିନ୍। ହେଲେ ହେ ଦୁକାନେ ଥାଇକିରି ଥରେ ଚିନ୍ତା କରବେ ମୋର୍ ଭାଇମାନେ। ହଁ। ମା ଯେନ୍ ଶାଢ଼ୀଟା ପିନ୍ଧିଥିଲା, ତାର ଇ ଫଲଟା ଚିରି ହେଇଥିଲା। ବାପା ଯେନ୍ ଧୋତିଟା ପିନ୍ଧିଥିଲା, ତାର ଇଫାଲଟା ଚିରି ହେଇଥିଲା। ହଏ। ବାବୁରେ, ହେଲେ ସେ କଥାକେ ତୋର ମନେ ନାଇଁ ନା? ନାଇଁ ନ। ହେଲେ ମାଝିର କଥାକେ ଗାର ନାଇଁ କାଟୁ। ମାଝିର କଥାକେ ଗାର ନାଇଁ କାଟୁ, ଗାର ନାଇଁ କାଟୁ, ଗାର ନାଇଁ କାଟୁ। ଏ ଶାଢ଼ୀ ଘିନି ଦେସୁ ବାରି ବାରିରେ। ଶାଢ଼ୀ ଘିନି ଦେସୁ ବାରି ବାରିରେ। ଏ ଶାଢ଼ୀ ଘିନି ଦେସୁ ବାରି ବାରିରେ, ସବୁ ଦେଲୁ ବାସି। ଦିନେ ନାଇଁ ପାରୁଛୁ ନାମ ଧରି, ଦିନେ ନାଇଁ ପାରୁଛୁ ନାମ ଧରି ରେ, ଦିନେ ନାଇଁ ପାରୁଛୁ ନାମ ଧରି ରେ, ସବୁ ଦେଲୁ ବାସିରେ, ଦେଲୁ ବାସିରେ, ଦେଲୁ ବାସିରେ। ବାବୁରେ, ହେଲେ ତାର ତଲକେ କାଣା ଅଛେ ଆର୍ ଗୁଟେ ପଦ? କାଣା ଅଛେ? ବାବୁରେ, ତାରାମଣି। ବାବୁରେ, ଆରେ କୁଟୁମ୍ବର ଚନ୍ଦଲେ, ଆରେ ଘାଣ୍ଟି ହେଉଛୁ ନା, ଆରେ ଝୁମୁରା ନି ଲାଗେ ତୋତି ରେ ମୂଢ଼, ଝୁମୁରା ନି ଲାଗେ ତୋତି। କୁଟୁମ୍ବର ଚନ୍ଦଲେ ଘାଣ୍ଟି ହେଉଛୁ ନା, ଝୁମୁରା ନି ଲାଗେ ତୋତି ରେ ମୂଢ଼, ଝୁମୁରା ନି ଲାଗେ ତୋତି। ତୋର ପୁଅ ଝି ତୋତେ ହେନ୍ତା କରବେ, ଟାକିଥା ଆର୍ ଦିନା କେତି ରେ ମୂଢ଼, ଟାକିଥା ଆର୍ ଦିନା କେତି। ଏ ତୋର ପୁଅ ଝି ତୋତେ ହେନ୍ତା କରବେ, ଟାକିଥା ଆର୍ ଦିନା କେତି ରେ ମୂଢ଼, ଟାକିଥା ଆର୍ ଦିନା କେତି। ବିପିନ ବଲୁଛେ ହେତା ବୁତି ପଛେ, ବିପିନ ବଲୁଛେ ହେତା ବୁତି ପଛେ, ହେତା ବୁତି ପଛେ, ହେତା ବୁତି ପଛେ। କେତେବେଲକେ ହେତାବୁ? ଯେତେବେଲକେ, ବାବୁରେ, ଆରେ କୁଟୁମ୍ବର ଚନ୍ଦା ଘାଣ୍ଟି ହେଉଛୁ ନ, ଝୁମୁରା ନା ଲାଗେ ତୋତେ। ଆର୍ ତୋର ପୁଅ ଝି ବି ତୋତେ ହେନ୍ତା କରବେ, ଟାକିଥା ଆର୍ ଦିନା କେତେ। ହେତୁ ଲାଗି ତୋର ମୁଇଁ ବିହା ଶାଦି ନାଇଁ ହୁଏ ବୋଲଛେ। ତୋତେ ଆର୍ କେହି ନାଇଁ ଦିଅନ୍ ନ। ନାଇଁ, ମୁଇଁ ନାଇଁ। ବାବୁରେ, ଆର୍ ତୋର ପୁଅ ଝି ବି ତୋତେ ହେନ୍ତା କରବେ ରେ ମୂଢ଼ ମନ। ହଁ। ଟାକିଥା ଆର୍ ଦିନା କେତେ। କେତେ? ବିପିନ ବଲୁଛେ ହେତା ବୁତି ପଛେ। କେତେବେଲକେ ହେତାବୁ? କେତେବେଲେ? ଆରେ ଯେତେବେଲକେ ବି ହେତାବୁ ରେ ମୂଢ଼ ମନ, ସେ ଟାଇମରେ ତୋର ଠାନେ ଆର୍ ସମୟ ନାଇଁ ଥିବା ରେ ବାବୁ। ହଁ। ବିପିନ ବଲୁଛେ ହେତା ବୁତି ପଛେ। ବିପିନ ବଲୁଛେ ହେତା ବୁତି ପଛେ, ହେତା ବୁତି ପଛେ, ହେତା ବୁତି ପଛେ। କେତେବେଲକେ ହେତାବୁ? ଯେତେବେଲକେ ଏ ତୋତେ ଜହମ ନେବା ପିଟି ମାରି ରେ। ଏ ତୋତେ ଜହମ ନେବା ପିଟି ମାରି ରେ, ସବୁ ଦେଲୁ ବାସି। ଏ ଦିନେ ନାଇଁ ପାରୁଛୁ ନାମ ଧରି ରେ, ଏ ଦିନେ ନାଇଁ ପାରୁଛୁ ନାମ ଧରି ରେ, ସବୁ ଦେଲୁ ବାସି ରେ, ଦେଲୁ ବାସି ରେ, ଦେଲୁ ବାସି ରେ। ତେଣୁକରି ସେ ପିତା ମାତା ଠାରୁ ବଡ଼ ଦେବତାକେ ସରଗ ରାଇଜେ ନାହିଁ, ତାଙ୍କରି ଆଶିଷ ସହାୟକ ସିନା ବିପଦ ତରିବା ପାଇଁ। ସେଇ ପିତା ମାତାଙ୍କର ଚରଣାରବିନ୍ଦରେ। ଆଚ୍ଛା। ବାବା, ସେଇ ପିତା ମାତା, ସେ ହେଉଛନ୍ତି ରାଧାକୃଷ୍ଣ, ଜଗତର ପିତା ମାତା। ଆଚ୍ଛା, ଆଚ୍ଛା। ସେ ରାଧାକୃଷ୍ଣଙ୍କ ଚରଣାରବିନ୍ଦରେ ତାଙ୍କର ଲୀଳା ଅମୃତ ଟିକେ ଆଜି ଏଇ ଜାଗାରେ ଟିକେ କରବାକେ ପଡ଼ବା। ବାସ୍, ବାସ୍। କେନ୍ତା ବତରେ? ହରି ହେ କଂସ ଭଗ୍ନୀ ସୁତ ଗୋପୀ ନାୟକ, କଂସ।